ནཱ་ལེནྡྲ་རུ་ཐུགས་དམ་མཛད། རྟེན་བཅས་འཛོམས་ཤིང་ག་ལ་ཤེས། ཞི་བ་ལྷ་ཞེས་བྱ་བ་ཡི། བླ་མ་དེ་ལ་ཕྱག་བགྱིའོ། བྱང་ཆུབ་ཀྱི་ཐུགས་རིན་པོ་ཆེ་ལེགས་པར་གསལ་བཏབ་ནས་གསན་པར་ཞུ། གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་ནི། ད་ད་རིས་བཟུམ་ཅིག་འབད་བ་ཅིན་ད་ཁ་ཙ་ཁ་ཉིནམ་གྱི་ཏེ་འཕྲོ་མཐུད། ཉིན་མཚན་འདས་པ་ཡོད་མེད་པར་ཟེར། ཚེ་འདི་རྟག་ཏུ་འགྱོད་འགྱུར་ཞིང་། སྣོན་པ་རྒྱུན་ནི་འོང་མེད་ན། བདག་ལྟ་འཆི་བ་ཅིས་མི་འགྱུར་ཟེར་ཞི་བ་ལྷ་གིས་ཨ་ནི་སྦེ་གསུངས། ད་ང་བཅས་ཀྱི་མི་ཚེ་འདི་ཉིན་མཚན་འདས་པ་ཡོད་མེད་པར་ཟེར་ཡོང་མེད་པར་ཟེར་སླབ་མས། ད་ང་བཅས་ཉིནམ་གཅིག་ནང་ལུ་ཞག་གཅིག་ནང་ལུ་ཆུ་ཚོད་24་ཡོད། ཨ་ནི་ཆུ་ཚོད་24་ནང་འཁོད་ལུ་ཉིན་མོ་ཨིན་རུང་ཨིན་ནུབ་མོ་ཨིན་རུང་ཨིན་ང་བཅས་ཀྱི་མི་ཚེ་འདི་སྡོད་ནི་ར་མེད་ཟེར་འདས་པ་ཡོང་མེད་པར། ཚེ་འདི་རྟག་ཏུ་འགྱོད་འགྱུར་ཞིང་། མི་ཚེ་འདི་ཨ་ནི་སྦེ་ཆུ་ཚོད་བཟུམ་ཅིག་འབད་བ་ཅིན་བེ་ཊ་རི་རྫོགས་ཞིནམ་ལས་ཨ་ནི་སྦེ་སྡོད་ནི་ཅིག་འདུག། ང་བཅས་ཀྱི་མི་ཚེ་འདི་བེ་ཊ་རི་རྫོགས་ནི་མེད་ཟེར་མས། ཨ་ནི་སྦེ་རིམ་པ་བཞིན་དུ་དཔེར་ན་འབད་བ་ཅིན་ཏེ་ཡར་རི་གཟར་ཏེ་མར་རི་ཨ་ནི་སྦེ་རི་གཟར་པོ་ཟེར་སླབ་མས། ཏེ་མར་ཨ་ནི་ནང་ལས་ཆུ་འབབ་དོ་བཟུམ་སྦེ་ཨ་ནི་བཟུམ་སྦེ་ཚེ་འདི་རྟག་ཏུ་འགྱོད་འགྱུར་ཞིང་ཟེར་མར་ཉམས་འགྱོ་ཡི་ཟེར་མས། ཚེ་འདི་རྟག་ཏུ་འགྱོད་འགྱུར་ཞིང་། ང་བཅས་ཨིང་སྐད་ནང་འབད་བ་ཅིན་མའི་ནཱས་འགྱོ་སྟེ་ར་སྡོད་འོང་ཟེར་མས་མི་ཚེ་འདི། དཔེར་ན་འབད་བ་ཅིན་མི་ཚེ་འདི་ཏེ་བྱ་ཅིག་སྡོད་ཅིན་ད་ལྟོ་འདི་མི་ཚེ་ཚེ་ལོ་100་པ་ཟེར་སླབ་མས། ཚེ་ལོ་100་པ་ཡང་ག་ཏེ་སྡོད་ནི། ལྷག་པར་དུ་ང་བཅས་འབྲུག་རྒྱལ་ཁབ་ནང་གི་ཏེ་མི་ཆ་ཁྱབ་འདི་འཕྲོད་བསྟེན་ལས་བརྟེན་ཞིནམ་ལས་ད་ཧ་ལམ་ལོ་60་དེ་ཅིག་50་60་དེ་ཁ་ལས་འགྱོ་བའི་སྒང་ལས་ལོ་རྒས་ཏེ་ནད་ན་ཚ་གློ་བུར་གྱི་ནད་ན་ཚ་མ་འོང་དེ་འབད་ས་ཅིག་རུང་ཤིཝ་མས། ཨ་ནི་སྦེ་ཚེ་འདི་རྟག་ཏུ་འགྱོད་འགྱུར་ཞིང་མར་ཉམས་འགྱོ་ཡི། སྣོན་པ་རྒྱུན་ནི་འོང་མེད་ན་ཟེར། ཏེ་ཡར་ད་ལུ་ཁ་སྐོང་མི་ཚེ་གི་ཁ་སྐོང་འདི་སོ་སོ་ཅིག་ལས་འོང་ནི་མེད་ཟེར་མས། སྣོན་པ་རྒྱུན་ནི་འོང་མེད་ན་ཟེར་སོ་སོ་ཅིག་ལས་འོང་ནི་མེད། བདག་ལྟ་འཆི་བ་ཅིར་མི་འགྱུར་ཟེར། ཏེ་བདག་ལྟ་བུ་ཞིག་ཟེར་ང་བཟུམ་ཅིག་འདི་ག་ཅི་སྦེ་མི་ཤི་ནི། འཆི་བ་ཅིར་མི་འགྱུར། ཏེ་ཤི་བ་ངེས་བདེན་ཨིན་ཟེར། དཔེ་འབད་བ་ཅིན་ལྟག་ཆུ་ཆད་པའི་རྫིང་བཞིན་དུ་ཟེར་མི་ཅིག་ཐོན་ནི་ཡོད། དཔེར་ན་འབད་བ་ཅིན་ཆུ་ཨོམ་ཆུ་ཅིག་ཡོད་པ་ཅིན་ཆུ་རྫིང་ཅིག་ཡོད་པ་ཅིན་ད་ཨ་ནི་ཆུའི་རྫིང་འདི་ལྟག་ལས་མར་འདི་འོང་ནི་མེད། མར་འོག་ལས་འདི་ཐོན་འགྱོ་ནི་ཐོན་འགྱོ་འགྱོ་ས་ཡོད་པ་ཅིན་ཨ་ནི་ཆུའི་རྫིང་འདི་སྐམ་དང་མི་སྐམ། སྐམ་འོང་། ད་ཨ་ནི་འོག་ལས་འདི་ཐོན་འགྱོ་ས་ཡོད། ལྟག་ལས་མར་ཁ་སྐོང་འདི་རྐྱབ་ནི་མེད་འབད་བ་ཅིན་ཆུའི་རྫིང་འདི་སྐམ་དགོཔ་ངེས་བདེན་ཨིན། ཨ་ནི་བཟུམ་སྦེ་ཨིན་ཟེར་མས། ང་བཅས་ཀྱི་མི་ཚེ་འདི་ཨ་ནི་བཟུམ་སྦེ་ཨིན་ཟེར་བཤད། བདག་ནི་མལ་ན་འདུག་བཞིན་དུ། གཉེན་བཤེས་ཀུན་གྱིས་མཐའ་བསྐོར་ཀྱང་། སྲོག་གཅོད་པ་ཡི་ཚོར་བ་དག། བདག་ཉིད་གཅིག་པུས་མྱོང་བར་འགྱུར། བདག་ནི་མལ་ན་འདུག་བཞིན་དུ་ཟེར། ཏེ་ནམ་ཅིག་གི་ཚེ་རང་བདག་ནི་མལ་ན་ཟེར་བ་ཅིན་མལ་ཆ། མལ་ཆ་ནང་ལུ་ཟེར། མལ་ཆ་ནང་ལུ་ཟེར་བའི་སྒང་ལས་དེའི་སྒང་གི་མལ་ཆ་ཐ་མའི་མལ་ཆ་ཟེར་སླབ་མས། ཐ་མའི་མལ་ཆ་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ད་རིས་ཤི་ནི་གི་མལ་ཆ་འདི་ཐ་མའི་མལ་ཆ་ཟེར་སླབ་མས། ད་མཇུག་ཨིན་པས། ད་ཨ་ནི་གི་མལ་ན་འདུག་བཞིན་དུ་ཟེར་རང་འདི་ཨ་ནི་སྦེ་ད་ཆོས་མི་དྲག་ནི་མས། ད་འབདན་ང་འགྱོ་ནི་ཨིན་པས་སྨ་རེ་ཟེར། བདག་ནི་མལ་ན་འདུག་བཞིན་དུ། གཉེན་བཤེས་ཀུན་གྱིས་མཐའ་བསྐོར་ཀྱང་། ཨའི་དང་ཨ་པ་ཨིན་རུང་འདྲ། བུ་གཞི་ཨིན་རུང་འདྲ། གཉེན་ཉེ་འཁོར་ཨིན་རུང་འདྲ། ཆ་རོགས་ཨིན་རུང་འདྲ། སྨན་པ་ཨིན་རུང་འདྲ། ལེ་ཤ་ཅིག་གིས་གཉེན་བཤེས་ཀུན་གྱིས་མཐའ་བསྐོར་ཀྱང་ཟེར། མཐའ་བསྐོར་ཏེ་སྦེ་རང་གི་སྦོ་ལོགས་ཁར་སྡོད་དེ་འབད་ས་ཅིག་རུང་སྲོག་གཅོད་པ་ཡི་ཚོར་བ་དག། ད་ཨ་ནི་སྲོག་གཅོད་པ་ཟེར་བ་ཅིན་སྲོག་བཅད་པའི་གི་སྲོག་ཆད་པའི་གི་འཆི་བའི་གི་སྡུག་བསྔལ་སྲོག་ཆད་པའི་གི་ཚོར་བ་དག། ཚོར་བ་ཟེར་བ་ཅིན་ཨ་ནི་ཟུག་འདི་ན་ཟུག་འདི་སྲོག་ཆད་པའི་གི་ཚོར་བ་དག། བདག་ཉིད་གཅིག་པུས་མྱོང་བར་འགྱུར། རང་རྐྱངམ་གཅིག་གིས་མྱོང་དགོཔ་ཨིན་ཟེར། ང་ཁ་ཙ་ཁ་ཉིནམ་ཞུ་ཡི་སྨོ་ཅ་ར་ཆ་ཁྱབ་ལུ། མི་ཤིཝ་ད་ལུ་ཏེ་ལ་ལུ་ཅིག་འདི་ཐལ་མོ་ཅིག་གུ་ཨ་ནི་སྦེ་ཏེ་ཤི་མི་ཅིག་ཡོད། ལ་ལུ་ཅིག་འདི་ཏེ་ཤི་བུང་ཆད་མ་ཚུགས་པར་གནམ་མེད་ས་མེད་འོ་བརྒྱལ། ང་གིས་བཀྲ་ཤིས་གཡང་རྩེ་ལུ་ཨང་རྒས་ཅིག་མཐོང་ཅི། ད་ཨ་ནི་ཤི་བའི་ནང་ལས་ཏེ་གནམ་མེད་ས་མེད་ནང་དོག་ཤོས་ཅིག། ད་ཨ་ནི་ཨང་རྒས་འདི་ཧ་ལམ་ནུབ་ཅིག་ཨ་ནི་སྦེ་སྡོདཔ་མས། ཨ་ནི་གནམ་མེད་ས་མེད་བུང་ཆད་མ་ཚུགས་པར་ཨ་བི་གི་ཅ་ལ་འདི་ཚུ་ག་ར་འཐེན་ཨ་ནཱ་བཀལ། ཨ་ནི་འདི་ཚུ་ད་བཀལ། ཧང་འདི་ཚུ་ག་ར་པེག་དགོ་ནི་བཟུམ་སྦེ་ཨ་ནི་བཟུམ་སྦེ་པ་ལ་ཅ་ལ་འདི་ཚུ་ཚུར་འཐེན་ཕར་འཐེན་གཟུགས་འདི་ཚུ་སྤྲིང་རྩ་ལས་སྲོག་ཆད་མ་ཚུགས་པར་སྲོག་ག་ཅི་ལོ་བུང་ཆད་མ་ཚུགས་པར་ཨ་ནི་སྦེ་ཨ་ནི་བཟུམ་སྦེ་གི་སྐབས་ལུ་སྲོག་ཆད་པའི་གི་སྐབས་ལུ་རང་གིས་དགེ་བ་འབད་བ་ཡོད་པ་ཅིན་འདི་ ལེགས་ཤོམ་སྦེ་སྡོད་འོང་། སྡིག་པ་འབདཝ་ཡོད་པ་ཅིན་ཏེ་ན་ཟུག་ཅིག་ཏེ་འཆི་ཁ་སྣོད་བཅུད་ཀྱི་སྡུག་བསྔལ་ཟེར་གནམ་མེད་ས་མེད་སྡུག་བསྔལ་ན་ཟུག་ཡོད་ཟེར། ཨ་ནི་འདི་གཉེན་བཤེས་ཀྱིས་མི་ཕན། ཨའི་དང་ཨ་པ་གིས་མི་ཕན། རང་གི་སྦོ་ལོགས་ཁར་མི་བརྒྱ་སྟོང་ཕྲག་སྦེ་ཡོད་དེ་འབད་ས་ཅི་རུང་ཏེ་དེ་གིས་མ་ཕན་པར་སྦེ་བདག་ཉིད་གཅིག་པུས་མྱོང་བར་བྱེད། རང་རྐྱངམ་གཅིག་མྱོང་དགོཔ་ཨིན་ཟེར། གཤིན་རྗེའི་ཕོ་ཉས་ཟིན་པ་ལ། གཉེན་གྱིས་ཅི་ཕན་བཤེས་ཅི་ཕན་ཟེར། གཤིན་རྗེའི་ཕོ་ཉས་ཟིན་པ་ལ་ཟེར། ད་ཤི་ཚར་ཞིནམ་ལས་ག་དང་ཕྱད་འོང་ཟེར་བ་ཅིན་ཨའི་དང་ཨ་པ་དང་ཡང་མི་ཕྱད། གཉེན་ཉེ་འཁོར་དང་ཡང་མི་ཕྱད། གཤིན་རྗེའི་ལས་མཁན་དང་ཕྱད་འོང་ཟེར་མས། གཤིན་རྗེའི་ལས་མཁན་ཟེར་མི་འདི་གཟུགས་འདྲོག་སི་སི་སྦེ་ཁ་ལས་གནམ་མེད་ས་མེད་འཇིགས་སྐྲག་སྦེ་སླབ། ཨ་ནི་བཟུམ་སྦེ་གཤིན་རྗེའི་ཕོ་ཉས་ཟིན་པ་ལ་ད་ཟིན་པའི་གི་སྐབས་ལུ་གཉེན་གྱིས་ཅི་ཕན་བཤེས་ཅི་ཕན། རང་གི་གཉེན་ཉེ་འཁོར་གྱིས་ག་གིས་ཕན་ནི། རང་གི་ཆ་རོགས་ཀྱིས་ཆ་རོགས་ཡང་ག་གིས་ཕན་ནི། དེ་སྒང་ལུ་ཕན་མི་ཕན་ཐོགས་ཅིག་མེད་ཟེར་མས། གཉེན་གྱིས་ཅི་ཕན་བཤེས་ཅི་ཕན། ག་གིས་མི་ཕན་ཟེར་མས། དེ་ཚེ་བསོད་ནམས་གཅིག་བསྐྱབས་ན། ཨ་ནི་གི་སྐབས་ལུ་ཕན་མི་ཅིག་འདི་ཡོད་པ་ཟེར་མས། ཕན་མི་ཅིག་ཡོད། ག་ཅི་ཡོད་ཟེརཝ་ད་དེ་ཚེ་བསོད་ནམས་གཅིག་བསྐྱབས་ན། ཨ་ནི་བསོད་ནམས་དགེ་བ་སྒྲུབ་སྟེ་ཡོད་པ། ད་ལྟོ་དགེ་བ་སྒྲུབ་སྟེ་ཡོད་པ་ཅིན་མ་ཤི་བའི་སྐབས་ལུ་ཏེ་ཕྱག་འཚལ། དེ་ལས་ཏེ་བྱང་ཆུབ་ཀྱི་སེམས་ལ་སོགས་པ་བསྐྱེད། དེ་ལས་ཏེ་རོགས་ལུ་ཕན་པའི་གི་ལཱ་འབད། ཏེ་དགེ་བ་སྒྲུབ་པའི་གི་བསོད་ནམས་རང་གིས་བསགས་ཏེ་ཡོད་པ་ཅིན་ཨ་ནི་གི་སྐབས་ལུ་ན་ཟུག་འདི་རྐྱབ་པའི་སྐབས་སུ་ཨ་ནི་གི་སྡུག་བསྔལ་འདི་མྱོང་བའི་སྐབས་སུ་ཨ་ནི་གི་བསོད་ནམས་དགེ་བ་འདི་གིས་ཕནམ་ཨིན་ཟེར་གཅིག་བསྐྱབས་ན། དེ་ཡང་བདག་གིས་མ་བསྟེན་ཏོ་ཟེར། ཡ་འདི་ང་གིས་མ་འབད་ཟེར་གནམ་མེད་ས་མེད་བློ་འགྱོད་འོང་བའི་གི་ལོ་རྒྱུས་མས། དེ་ཡང་བདག་གིས་མ་བསྟེན་ཏོ་ཟེར། འདི་ང་གིས་ད་ལྟོ་བསོད་ནམས་འདི་བསགས་བསགསཔ་ར་མེད། དེ་ཡང་བདག་གིས་མ་བསྟེན་ཏོ། ད་ཏེ་ཡ་སྐྱབས་དང་མགོན་ལུ་ཏེ་ག་ཅི་ལོ་ད་སྐྱབས་འཚོལ་མི་མགོན་པོ། བག་མེད་བདག་གིས་ནི། མགོན་པོ་ཟེར་མི་འདི་ད་རང་ལུ་སྐྱབས་མཛད་མི་འདི་ལུ་མགོན་པོ་ཟེར་སླབ་ཨིན། མགོན་པོ། བག་མེད་བདག་གིས་ནི། ལས་དང་ཉོན་མོངས་པའི་དབང་དུ་སོང་བའི་གི་བག་མེད་ང་གིས་ཟེར་མི་བག་མེད་བདག་གིས། འཇིགས་པ་འདི་འདྲ་མ་བསལ་ནས། ཤིཝ་ད་ལུ་ཨ་ནི་བཟུམ་སྦེ་གི་འཇིགས་པ་འདྲོག་སི་སི། འཇིགས་པ་ཟེར་མི་འདི་འདྲོག་ནི་འཚེར་ནི་འདི་ལུ་འཇིགས་པ་ཟེར་སླབ་ཨིན། ཨ་ནི་འཇིགས་པ་ཨ་ནི་བཟུམ་སྦེ་གི་ན་ཟུག་རྐྱབ་དགོཔ། ཨ་ནི་བཟུམ་སྦེ་གི་སྡུག་བསྔལ་མྱོང་དགོཔ། ཨ་ནི་བཟུམ་སྦེ་གི་འོ་བརྒྱལ་དགོཔ། འཇིགས་པ་འདི་འདྲ་མ་བསལ་ནས་ཟེར། ང་གིས་མ་ཤེས་པར་སྦེ། མི་རྟག་ཚེ་འདིའི་ཕྱེད་དག་ཏུ་ཟེར། མི་རྟག་ཟེར་བ་ཅིན་མི་རྟག་པ་ཟེར་བ་ཅིན་ང་བཅས་ཀྱི་མི་ཚེ་འདི་མི་རྟག་པ་ཨིན། ཚེ་འདིའི་ཕྱེད་དག་ཏུ་ཟེར། ཚེ་ད་ལྟོ་གི་དོན་ལུ་སྦེ་ཟེར་མས། ཚེ་འདིའི་ཕྱེད་དག་ཏུ། སྡིག་པ་མང་པོ་ཉེ་བར་བསྒྲུབས། སྡིག་པ་འདི་ལེ་ཤ་ཅིག་ར་ང་གིས་འབད་ཡར་སོ་ཡི་ཟེར་མས། ད་སྡིག་པ་འདི་ཞར་དང་ཞོར་ཁར་འབད་འགྱོ་ཡི་ཟེར་མས། འཕྲལ་འཕྲལ་སྐབས་རང་གི་དགའ་སྟོན་གྱི་ཞོར་ལས་སྡིག་པ་འབད། འཕྲལ་འཕྲལ་སྐབས་ཕ་མའི་དོན་ལས་སྡིག་པ་འབད། འཕྲལ་འཕྲལ་སྐབས་རང་གི་སྤུན་ཆ་གི་དོན་ལས། འཕྲལ་འཕྲལ་སྐབས་བུ་གཞི་གི་དོན་ལས། ཨ་ནི་སྡིག་པ་མང་པོ་འདི་ཉེ་བར་བསྒྲུབས་ཅི་ཡི་ཟེར་མས། ཨ་ནི་འདི་ངེའི་སྡིག་པ་འདི་ལེ་ཤ་ཅིག་བསགས་ཅི་ཟེར། སྡིག་པ་མང་པོ་ཉེ་བར་བསྒྲུབས་བསགས་ད་ཡི་ཟེར་མས། སྐྱེ་བོ་ཡན་ལག་གཅོད་པའི་སར། དེ་རིང་ཁྲིད་པའང་འདྲེད་གྱུར་ཏེ། ཁ་སྐམ་མིག་རྩ་ངན་ལ་སོགས། སྔར་ལས་གཞན་དུ་གྱུར་སྣང་ན། དཔེ་ཅིག་ཨིན་པས། དཔེ་འབད་བ་ཅིན་ཟེར་མས། སྐྱེ་བོ་ཡན་ལག་གཅོད་པའི་སྐྱེ་བོ་ཟེར་མི་འདི་མི་ང་བཅས་ར་མི། སྐྱེ་བོ་ཡན་ལག་གཅོད་པའི་སར་ཟེར་བ་ཅིན། དཔེར་ན་རྒྱལཔོ་ཅིག་གི་འོག་ལུ་ཏེ་ཁོ་གིས་ལཱ་འཛོལ་འཛོལཝ་ཅིག་འབད་དེ་རྒྱལ་ཁབ་ཀྱི་ཁྲིམས་ལས་འགལ་འགལ་བའི་ལཱ་ཅིག་འབད་དེ་འབད་ཞིན་ན། ད་ཁོ་འདི་ཏེ་སྲོག་ཐོག་གི་ཁྲིམས་ལུ་འདི་མ་བཏང་པ་ཞིན་ན། ད་ཁོ་ད་ཁྱོད་གཞན་ཏེ་ཁྲིམས་འདི་སྲོག་ཐོག་ཁ་གི་ཁྲིམས་འདི་ཨིན་པས། ཨིན་ཏེ་འབད་ས་ཅི་རུང་ལགཔ་ཅིག་བཅད་ཞིན་ན་ལགཔ་ཅིག་བཏོག་བཀོ་ཞིན་ན་སྦེ་ཁྱོད་བཏང་ནི་སྨ་རེ་ཟེར། ཨ་ནི་སྦེ་ཁྲིམས་ཨ་ནི་བཟུམ་ཅིག་བཞག་པ་ཅིན། སྐྱེ་བོ་ཡན་ལག་གཅོད་པའི་སར། ད་ཁོ་ལགཔ་བཏོག་བཀོ་ནི་གི་ས་གོ་ནང་འཁྱིཝ་མས་སྨོ་ཁོ། ད་ཁོ་ཁྲིམས་དེ་མ་གཞི་བསད་ནི་འདི་མི་བསད་ནི་ཨིན་མས། ཁོ་ལགཔ་རྐྱངམ་ཅིག་བཏོག་བཀོ་ནི་ཨིན་པས། སྐྱེ་བོ་ཡན་ལག་གཅོད་པའི་སར། དེ་རིང་ཁྲིད་པའང་འདྲེད་གྱུར་ཏེ། ད་ཁོ་བསད་ནི་འདི་མེན་མས། ལགཔ་རྐྱངམ་ཅིག་བཏོག་བཀོ་ནི་ཨིན་མས། ཡང་རྐངམ་རྐྱངམ་ཅིག་བཏོག་བཀོ་ནི་ཨིན་མས། ཨ་ནི་བཟུམ་སྦེ་འཁྱིད་འགྱོ་བའི་སྐབས་ལས་འདྲེད་གྱུར་ཏེ་ཟེར། ཁོ་འདྲོག་སྟེ། དེ་རིང་ཁྲིད་པའང་འདྲེད་གྱུར། ཁ་སྐམ་ཟེར། ཁ་ནང་ཡང་སྐམ། དེ་ལས་མིག་རྩ་ངན་ཟེར། མིག་ཏོ་ནང་ཡང་ཤི། ཨ་ནི་བཟུམ་སྦེ་གི་མིག་རྩ་ངན་ལ་སོགས། སྔར་ལས་གཞན་དུ་གྱུར་ན། ཧེ་མའི་གི་གནས་སྟངས་བ་ད་ལྟོ་ཨ་ནི་སྦེ་ལགཔ་བཏོག་བཀོཝ་ད་ཁྲིམས་ཀྱི་ཁྲིམས་བཅད་ནི་གི་དོན་ལས་ཏེ་ལགཔ་བཏོག་བཀོཝ་ད་ལུ་ཏེ་ཧེ་མ་ལས་ཏེ་ཁོ་གི་སྤྱོད་ལམ་འདི་ཚུ་འགྱུར་ཡར་སོང་པ་ཅིན་ཟེར་མས། འགྱུར་འགྱོ་ནི་ཡོད་པ་ཅིན་ཟེར་བའི་ལོ་རྒྱུས་མས། སྔར་ལས་གཞན་དུ་གྱུར་སྣང་ན། ད་ཨ་ནི་འགྱོ་དོ་མི་འགྱོ། ང་བཅས་ར་ཆ་འཇོག་བཟུམ་ཅིག་འབད་རུང་ལགཔ་བཏོག་བཀོ་ནི་ཡང་མེན། ཁྱོད་ཨ་ཕི་དེ་ཁ་ལུ་འཁྱིད་ཞིན་ན་གདན་ཆ་ཐལ་མོ་གཉིས་གསུམ་ཅིག་དྲང་ནི་ཟེར་དེ་འབད་ས་ཅི་རུང་འདྲོག་འོང་པ། ལགཔ་བཏོག་བཀོ་བ་ཅིན་ག་དེམ་ཅིག་མི་འདྲོག་ནི། ད་མ་གཞི་ཨིན་ནི་འདི་ཁོ་གིས་འདི་ཁྲིམས་ཡངས་ཆག་ཐོབ་ནུག་པ། གཞན་བསད་ནི་ཨིན་མས། ལགཔ་རྐྱངམ་ཅིག་བཏོག་བཀོ་ནི་ཨིན་མས། ཨ་ནི་བཟུམ་སྦེ་ལགཔ་རྐྱངམ་ཅིག་བཏོག་བཀོ་ནི་གི་དོན་ལས་སྦེ་འཁྱིད་དེ་འབད་ས་ཅི་རུང་ང་བཅས་ར་ཆ་འཇོག་འདྲོག་འཚེར་སྦེ་ཨ་ནི་བཟུམ་སྦེ་གི་སྤྱོད་ལམ་འགྱུར་ཏེ་སྦེ་ ཏེ་གནམ་མེད་ས་མེད་ནང་དོག་པའི་གི་གནས་སྟངས་ནང་ལྷོད་སོང་པ་ཅིན་འདི་ཟེར་མས། སྔར་ལས་གཞན་དུ་གྱུར་སྣང་ན། ད་ཤིཝ་ད་འདི་ལགཔ་རྐྱངམ་ཅིག་བཏོག་དགོ་ནི་བཟུམ་སྦེ་གི་ཁྲིམས་ཨ་ནི་བཟུམ་འདི་མེན་ཟེར་མས། ཤིཝ་ད་འདི་ད་ད་རེས་ནངས་པ་ག་གིས་དཔེར་ན་འབད་བ་ཅིན་ཏེ་སུ་སའིཌ་འབད་ནི་ལོ། ང་ཤི་སྡོད་ནི་ལོ་ཟེར། ང་ཕོན་མ་བྱིན་པ་ཅིན་ཤི་སྡོད་ནི་ལོ། ང་ཁྱོད་ཀྱིས་མ་དགའ་བ་ཅིན་ཤི་སྡོད་ནི་ལོ་ཟེར། ག་ཅི་ཨིན་ན་ཅིག་མ་བྱིན་པ་ཅིན་ང་ཤི་སྡོད་ནི་ལོ་ཟེར། ཏེ་ཤིཝ་ད་འདི་དང་མས་ཁྱོད་ར་ཤི་རུང་ཤི་ག་ཅི་ཁྱད་ཡོདཔ་འདི་སྨོ། དེ་འབདཝ་ད་ཨ་ནི་ཤི་ཚར་ཞིནམ་གྱི་ཤི་ཚར་ཞིནམ་ལས་ཤིཝ་ད་དང་ཤི་ཚར་ཞིནམ་ལས་སྡུག་བསྔལ་འདི་དེ་ར་མི་ཚུགས་ཟེར་མས། ག་ཅི་འབད་འོང་ཟེར་བ་ཅིན་གཤིན་རྗེའི་ཕོ་ཉ་འཇིགས་འཇིགས་ལྟ་ཡི་ཟེར། གཤིན་རྗེ་གི་ཕོ་ཉ་ཟེར་མི་འདི་ད་ལྟོ་ང་བཅས་བཟུམ་སྦེ་མི་བཟུམ་སྦེ་མེན་ཟེར་མས། གནམ་མེད་ས་མེད་འདྲོག་སི་སི་ཡོད་ཟེར་མས། ཐ་ན་གཞན་ཕར་བཞག་ད་ང་བཅས་ར་དཔེར་ན་འབད་བ་ཅིན་ཚེས་བཅུའི་སྐབས་ལུ་མར་རཀྴ་དམར་འཆམ་ཟེར་མི་ཅིག་འཐོན་ནི་འདུག་སྨོ། ཨ་ནི་བཟུམ་སྦེ་གི་ཏེ་འདྲེ་ནག་ཆུང་ལོ། དེ་ལས་གཤིན་རྗེ་ཆོས་ཀྱི་རྒྱལ་པོ་ཟེར་བབས་བཙུགས་ཏེ་ཨིན་པས། འདི་འདི་ངོ་མ་མེན་མས་ཏེ། ཨ་ནི་བཟུམ་སྦེ་འོང་རུང་ཝའི་འདྲོག་སི་སི་ཨིན་པས་ཟེར་མནོ་ནི་འདུག་པ། ཏེ་མར་ངོ་མ་སྦེ་འོངམ་ད་ལུ་འདི་གནམ་མེད་ས་མེད་འདྲོག་སི་སི་ཨིན་ཟེར། གཤིན་རྗེའི་ཕོ་ཉ་འཇིགས་འཇིགས་ཏེ་གནམ་མེད་ས་མེད་འཇིགས་འཇིགས་ཤ་ཚུགས་ཅན་གྱི་ཟེར། གནམ་མེད་ས་མེད་ཁ་སྦོམ་མཆེ་བ་སྦོམ་མིག་ཏོ་སྦོམ། དེ་ལས་མེ་འབར་བོ། ཨ་ནི་བཟུམ་སྦེ་ཁ་ལས་གནམ་མེད་ས་མེད་འཇིགས་སྒྲ་ལྷབ་ལྷབ་ལྷབ་ཨ་ནི་བཟུམ་སྦེ་ཤ་ཚུགས་ཅན་གྱིས་བཟུང་གྱུར་ཅིང་ཟེར། ང་བཅས་ཆ་ཁྱབ་བཟུང་ཞིནམ་ན་འཇིགས་ཆེན་ནད་ཀྱིས་ཐེབས་གྱུར་པ། ཏེ་གནམ་མེད་ས་མེད་འདྲོག་སི་སི་གི་ནད་གཞི་འདི་གིས་ཐེབས་པའི་སྐབས་ལུ་ཟེར། འཇིགས་ཆེན་ནད་ཀྱིས་ཐེབས་ཨ་ནི་བཟུམ་སྦེ་གི་ན་ཟུག་མྱོང་བའི་སྐབས་སུ་རབ་ཏུ་ཉམ་ཐག་མི་ཤེས། དེའི་སྐབས་ལུ་འདི་འོ་བརྒྱལ་ནི་འདི་སླབ་ར་མ་དགོ་པ་ཨིན། ད་ཅི་དཔེར་ན་རྐངམ་རྐྱངམ་ཅིག་བཏོག་དགོ་ནི་ལགཔ་རྐྱངམ་ཅིག་བཏོག་དགོ་ནི་ཟེར་འཁྱིཝ་ད་ལུ་ཡང་ཁྱོད་འདྲོག་པ་ཅིན་འདི་ཨ་ནི་གཤིན་རྗེ་ལས་མཁན་ཆ་ཁྱབ་ཀྱིས་བཟུང་སྟེ་འགྱོཝ་ད་འདི་ཁྱོད་ཏེ་གི་ཉམ་ཐག་སྟེ་འོ་བརྒྱལ་ནི་འདི་སླབ་ར་མ་དགོ་པ་ཨིན། གནམ་མེད་ས་མེད་ནང་དོག་ཟེར། རབ་ཏུ་ཉམ་ཐག་མི་ཤེས། འདི་ཧིས་ཊོ་རི་བཟུམ་ཅིག་མེན་མས། ཧེ་མ་བྱུང་ནུག་ཟེར་ཧིས་ཊོ་རི་ལ་ལུ་ཅིག་ཨ་ནི་སྦེ་འདུག་པོ། ཨ་ནི་སྦེ་ཨ་ནི་སྦེ་འབད་ནུག་པོ་ཟེར། དཔེར་ན་འབད་བ་ཅིན་ང་བཅས་ར་གླིང་གེ་སར་རྒྱལ་པོའི་གི་གཏམ་ཟེར་མི་འདི་ཚུ་ཏེ་གླིང་གེ་སར་རྒྱལ་པོའི་གི་སྒྲུང་ཟེར་མི་འདི་ཕྱེད་ཀ་ཤོབ་ཨིན་ཟེར་མས། ཨ་ནི་ཚུ་འབདཝ་མེན་ཟེར་མས། འབད་དེ་འབད་ས་ཅིག་རུང་མི་ཆ་ཁྱབ་ཀྱིས་ཨ་ནི་སྦེ་འབད་ཨ་ནི་སྦེ་ཟེར་བཟོ་བཞག་བཞགཔ་མས། ད་ལྟོ་ཨ་ནི་བཟུམ་གཤིན་རྗེ་ཕོ་ཉ་གིས་ཨ་ནི་སྦེ་འབད་འོང་མས་ཟེར་མི་འདི་ཧིས་ཊོ་རི་མེན་མས། ངོ་མ་སྦེ་ར་མྱོང་དགོ་ཟེར་མས། ཨ་ནི་སྐབས་ཀྱི་ལུ་འོ་བརྒྱལ་དགོ་ཟེར་མས། ཏེ་ཤི་ནི་ཟེར་མི་འདི་འཇམ་ཏོང་ཏོ་ཅིག་མེན་ཟེར་མས། ད་ཨ་ནི་གི་སྐབས་ལུ་རང་ག་བཟུམ་ཅིག་འབད་འོང་ཟེར་བ་ཅིན་སུ་ཞིག་འཇིགས་ཆེན་འདི་ལས་བདག་ཟེར། སུ་ཞིག་ཟེར་དེ་སྒང་ལས་ཏེ་སྐྱབས་འཚོལ་མི་དེ་ཝའི་ང་ལུ་ཆ་རོགས་འབད་མི་ག་ཡོད་ག་ཟེར། སུ་ཞིག་འཇིགས་ཆེན་འདི་ལས་བདག་ལེགས་པར་སྐྱོབ་པར་འགྱུར་ཞེས། ཝའི་ག་ཟེར་མི་འདི་གིས་ངེ་གི་སྡུག་བསྔལ་ཨ་ནི་བཟུམ་སྦེ་གི་སྡུག་བསྔལ་ཚད་མེད་པ་འདི་འདི་ལས་བདག་ཟེར། ཨ་ནི་སྡུག་བསྔལ་འདི་ལས་ང་འོ་བརྒྱལ་མི་འདི་ལས་ལེགས་པར་སྐྱོབ་པར་འགྱུར། ག་གིས་ཏེ་ང་སྐྱབས་འབད་ཚུགས་ག་ཟེར། ང་ལུ་ཆ་རོགས་ག་གིས་འབད་ཚུགས་ག་ཟེར། ལེགས་པར་སྐྱོབ་པར་འགྱུར་ཞེས། བྲེད་ཤ་ཐོན་པའི་མིག་བགྲད་ནས། བྲེད་ཤ་ཐོན་པའི་བྲེད་ཤ་ཟེར་བ་ཅིན་ང་བཅས་འདྲོག་འདྲོག་པའི་གི་མིག་ཏོ། བྲེད་ཤ་ཐོན་པའི་མིག་བགྲད་ནས། ད་མིག་ཏོ་འདི་ད་ལྟོ་བཟུམ་སྦེ་མེན་མ་ཤེས་ཨ་ནི་ཤི་རནམ་ད་ཡང་བལྟ་ནི་འདུག། ཨ་ནི་སྦེ་བལྟ་བའི་སྐབས་ལུ་ཏེ་ལ་ལུ་ཅིག་གིས་འབད་བ་ཅིན་རང་གི་སྤུན་ཆ་ཚུ་ཨིན་ལོ་ཕམ་སྤུན་ཆ་ཚུ་ཨིན་ལོ་ཟེར་མེན་པས། ཁོ་འདི་སྒང་ལུ་སྡུག་བསྔལ་གནམ་མེད་ས་མེད་ཚད་མེདཔ་ཅིག་ཁོ་ར་རྐྱངམ་ཅིག་ནང་ཁོག་ནང་མྱོང་མི་ཟེར་མས། མྱོང་བའི་སྐབས་ལུ་ང་ལུ་སྐྱབས་འབད་མི་ག་ཡོད་ག། ང་ལུ་ཆ་རོགས་འབད་མི་ག་ཡོད་ག་ཟེར་འཚོལ་ཡི་ཟེར་མས། ཨ་ནི་བཟུམ་སྦེ་འཚོལ་དགོ་ཟེར། བྲེད་ཤ་ཐོན་པའི་མིག། ཕྱོགས་བཞིར་སྐྱབས་དག་འཚོལ་བར་བྱེད། འདི་སྒང་ལས་ཏེ་ཤར་ལྷོ་ནུབ་བྱང་ག་ཏེ་གུ་ཏེ་ཕར་ག་ར་ཏེ་ཨ་ནི་སྦེ་ང་ལུ་ཆ་རོགས་འབད་མི་སྐྱབས་མཛད་མི་ག་ཡོད་ག་ཟེར། ཕྱོགས་བཞིར་སྐྱབས་དག་འཚོལ་བར་བྱེད། ཏེ་ཕྱོགས་བཞིར་སྐྱབས་མེད་མཐོང་ནས་ནི་ཟེར། དེ་ནི་ཀུན་ཏུ་ཡི་མུག་འགྱུར་ཟེར། ད་ཁྱོད་ག་ཏེ་འཚོལ་རུང་རང་ལུ་སྐྱབས་མཛད་མི་ཅིག་མེད། དཔེར་ན་འབད་བ་ཅིན་སྨོ་ད་ང་ཤི་བ་ཨིན་པ་ཅིན་ད་ང་ཤི་ནི་ཨིན་པ་ཅིན་ང་གིས་ད་ང་ལུ་སྡུག་བསྔལ་གནམ་མེད་ས་མེད་ཚད་མེདཔ་ཅིག་མྱོང་། ཏེ་ང་ཏེ་ཕྱོགས་བཞི་ལུ་སྐྱབས་ང་ལུ་སྐྱབས་མཛད་མི་ཆ་རོགས་འབད་མི་ག་ཡོད་ག་ཟེར་བལྟ་བའི་སྐབས་ལུ་ཏེ་ག་ཡང་མེད། ཨ་པ་དང་ཨའི་གིས་ཡང་སྐྱབས་འབད་མ་ཚུགས། གཉེན་ཉེ་འཁོར་གྱིས་ཡང་སྐྱབས་འབད་མི་ཚུགས། བུ་གཞི་བུམོ་གིས་ཡང་སྐྱབས་འབད་མ་ཚུགས། ད་ག་གིས་ཡང་སྐྱབས་འབད་མ་ཚུགས་པར་ད་རང་ལུ་བསོད་ནམས་དགེ་བ་བསགས་བསགསཔ་ཡོད་པ་ཅིན་འདི་གིས་སྐྱབས་འབད་ཚུགས་ནི། དེ་རང་གིས་བསགས་བསགསཔ་མེད་པའི་སྒང་ལས་ཕྱོགས་བཞིར་སྐྱབས་མེད་མཐོང་ནས་ནི་ཟེར། ད་ང་ལུ་སྐྱབས་མཛད་མི་ཆ་རོགས་འབད་མི་འདི་ཏེ་མིན་ནུག་ཟེར་བ་ལས་དེ་ནི་ཀུན་ཏུ་ཡི་མུག་འགྱུར། དེ་ལས་མིག་ཆུ་ཐོན་པས། དེ་ཡང་ལས་སྦེ་དེ་ལས་མིག་ཏོ་ཡང་ནི་སྦེ་སྡོད་ཞིནམ་ལས་དེ་ལས་མར་ཡི་མུག་སྟེ་སྦེ་སྡོད་འོང་ཟེར། དེ་ནི་ཀུན་ཏུ་ཡི་མུག་འགྱུར། སྡུག་བསྔལ་མྱོང་སྟེ་སྦེ་སྡོད་དགོཔ་ཐོན་འོང་། གནས་འདིར་སྐྱབས་ཡོད་མ་ཡིན་ན་ཟེར། ཨ་ནི་བཟུམ་གྱི་གནས་སྐབས་ནང་ལུ་ཟེར་མི་གནས་འདིར་ཨ་ནི་བཟུམ་གྱི་གནས་སྐབས་ནང་ལུ་སྐྱབས་ཡོད་མ་ཡིན་ན། སྐྱབས་མེད་པ་ཅིན་དེ་ཚེ་བདག་གིས་ཇི་ལྟར་བྱ། ད་ལྟོ་ལས་མནོ་བསམ་བཏངམ་མས་རོ། དེ་ཚེ་བདག་གིས་ཀྱང་ཨ་ནི་བཟུམ་སྦེ་གི་ནང་དོག་པའི་གི་སྐབས་ལུ་ང་ལུ་ཆ་རོགས་འབད་མི་ཅིག་མེད་པ་ཅིན་ ད་ང་གིས་ཨ་ནི་གི་སྐབས་ལུ་ང་ག་དེ་སྦེ་འབད་ནི་ཟེར། དེ་ཚེ་བདག་གིས་ཇི་ལྟར་བྱ། ད་ད་རེས་ནངས་པ་གཞོནམ་ཆ་ཁྱབ་ལུ་ད་རེས་ནངས་པའི་གི་མི་ལུ་དུས་རབས་21པའི་མི་ལུ་ཟེར་སླབ་ན་ག་ཅི་སླབ་ནི་མི་འོང་ཟེར་བ་ཅིན་ཚེ་མི་རྟག་པའི་སྐོར་ལས་སླབ་ནི་མི་འོང་ཟེར། དེ་ལས་ཏེ་ཁམས་གསུམ་འཁོར་བ་ནང་ལུ་སྡུག་བསྔལ་ཡོད་པའི་གི་སྐོར་ལས་སླབ་ནི་མི་འོང་། ཆོས་མ་ཤེས་ཟེར་སླབ་མས་ཟེར། ད་ནང་པའི་གི་ཆོས་ནང་ལས་འབད་བ་ཅིན་མནོ་བསམ་ཧེ་མ་ལས་བཏང་དགོ་ཟེར་མས། ཨ་ནི་བཟུམ་ཝའི་ད་ང་ཤི་ནི་ཅིག་ཡོད། ཤི་བའི་སྐབས་ལུ་སྡུག་བསྔལ་ཟེར་ནི་ཨ་ནི་བཟུམ་སྦེ་མྱོང་དགོ་པས། ང་གིས་སྡིག་པ་འདི་ལེ་ཤ་ཅིག་བསགས་ཡར་སོ་ཡི། ཨ་ནི་སྡིག་པ་འདི་གིས་ང་ཤི་བའི་སྐབས་ལུ་ནང་དོག་ཐག་ཆོད་ཨིན་པས། ད་ནང་དོག་པའི་གི་སྐབས་ལུ་ཆ་རོགས་འབད་མི་མེད་པ་ཅིན་ང་ག་དེ་སྦེ་འབད་ནི་ཟེར་མི་འདི་ད་ལྟོ་ལས་མནོ་བསམ་བཏང་པ་ཅིན་ཆོས་འདི་དྲན་ཐོན་འོང་ཟེར། ཨ་ནི་མནོ་བསམ་བཏང་དགོཔ་ཟེར། ཨ་ནི་ངེ་རྒྱལ་བ་སྦེ་ཡར་སོ་སྟེ་ད་རེས་ནངས་པའི་ཨ་ལུ་ཆ་ཁྱབ་ལུ་འཁོར་བའི་སྡུག་བསྔལ་མ་ཤེས་ཟེར་མི་འདི་ད་ནང་པའི་གི་ཆོས་ནང་ལས་མནོ་བསམ་བཏང་དགོཔ་ངེ་རྒྱལ་ད་སྦེ་ཡར་སོ་ད། ད་ག་དེ་འབད་ན་མ་སླབ་པར་བཞག་ན་ཡང་ཅིག་སྨོ། ཁྱོད་ཤི་ནི་ར་མེད། འདྲོག་ར་མི་དགོ། འཚེར་ར་མི་དགོ། ཁྱོད་ཚ་གྱང་ར་ལང་མི་དགོ། ཁྱོད་ཚེ་རིང་འོང་། ཁྱོད་ནད་མེད་པར་འོང་ཟེར་སླབ་བཞག་ན་སྨོ། ཨ་ནི་འདི་ཨ་བ་བདག་གིས་སྤུ་བཞག་དོ་བཟུམ་ཅིག་ཨ་ནི་གི་བློ་འདི་ཐད་རི་བ་རི་ཤི་དགོ། ཐད་རི་བ་རི་ནང་དོག་དགོ་པའི་གི་གནས་སྟངས་ཨིན་པས། ཁོ་ཁྱོད་ར་གིས་སླབ་མི་འདི་ནེ་ཅར་རང་བཞིན་ཨིན་མས་ཏེ། འདི་འགྱོ་དགོ་པའི་གི་རང་བཞིན་ཅན་འདི་ཨིན་ཟེར་ཨིན་སླབ་པ་ལུ་འདི་ངོ་སྤྲོད་ཅིག་ཨིན་མས། ཧེ་མ་ལས་ཡང་ཅིན་མནོ་བསམ་བཏང་པ་ཅིན་འདྲ་འདྲ་ཅིག་ཚུད་འོང་ག་མི་ཤེས་ཏེ། དེ་འབད་ནི་གི་བླམ་ཆོསཔ་འདྲེན་ནི་འདི་ར་ཨ་ནི་འདི་ཨིན། མནོ་བསམ་འདྲེན་ནི་འདི་ར། དེ་ར་ལ་ལུ་ཧེ་མ་གི་བླམ་རོགས་བཀའ་གདམས་པའི་དགེ་བཤེས་ཟེར་ཨ་ནི་སྦེ་འདི་ཚུ་འདི་ག་དེ་སྦེ་འོང་ཟེར་བ་ཅིན་ང་སླབ་ཅི་སྨོ། ནངས་པ་ཧེ་མ་གི་དང་ཕུ་འབད་བ་ཅིན་ང་བཅས་ར་ད་རིས་མེ་ཕུ། དེ་ལས་ནངས་པ་ཡང་མེ་ལོག་ཕུ་ནི་གི་དོན་ལས་ཏེ་མེ་ཨ་ནི་སྦེ་ཐལཝ་ནང་ཡིབ་བཞག་ནི་ཡོདཔ་སྨོ། ཨ་ནི་མི་བྱ་ཟེར་མས་ཏེ། ནངས་པ་ང་ཤི་སོང་པ་ཅིན་མེ་ག་གིས་ཕུ་ནི་ཟེར། ཨ་ནི་ར་ཡིབ་མ་བཞག་པ་ཅིན་ཨ་ནི་སྦེ་འབད་འོང་ཟེར། བླམ་འདི་ཚུ་མཚམས་ཁང་ནང་ལས་ཕྱི་ཁར་ཐོན་ཡར་སོང་པ་ཅིན་དེ་ལས་ཕྱི་ཁར་ཐོན་འགྱོ་བའི་གི་སྐབས་ལུ་ཏེ་གཙང་རེ་ཡོད། ཨ་ནི་གཙང་ཆུང་ཀུ་རེ་ཨ་ནི་སྦེ་ཡོད་པ་ཅིན་ཏེ་རྫམ་བརྐོ་དགོ་པས་མནོ་བསམ་བཏང་། འདི་རྫམ་བརྐོ་ང་ཕྱི་ཁར་ད་ཡར་སོང་ནང་ན་འོང་ནི་མེད་པ་ཅིན་འདི་རྫམ་བརྐོ་ཁུངས་ག་ཅི་ཡོད་ཟེར། ཨ་ནི་བཟུམ་སྦེ་ཚེ་མི་རྟག་པ་དྲན་པས་ཟེར་མས། གནམ་མེད་ས་མེད་ཚེ་མི་རྟག་པ་དྲན་ཏེ་ཆོས་ཉམས་ལེན་འབད་ཡི་ཟེར་མས། ཆོས་ཡང་དག་པ་འབད་མི་ཚུ་གིས། མ་འབད་མི་ཚུ་གིས་འདི་ང་ད་ལྟོ་འདི་ཤི་ནི་གི་དུས་ཚོད་ར་མེད་ཟེར། ཝའི་ཝའི་ང་ཤི་ནི་དུས་ཚོད་མེད་མས། ཤི་ནི་མི་ཁོམ་ཟེར་སླབ་ནི་འདུག་པ་ཏེ། ཤི་ནི་མ་ཁོམ་མས་འདུག་དོ་རུང་། ད་ཤི་ནི་མ་ཁོམ་མི་འདི་ཚུ་ལུ་ཏེ་ང་ཞུ་ནི་མིན་ནུག། ད་ཤི་ནི་ཁོམ་མི་འདི་ཚུ་ལུ་ཞུཝ་ཨིན་མས། ད་ལྟོ་གི་འདི། ད་ཨ་ནི་འབད་ནི་འདི་གིས་ད་སྡིག་པ་ཟེར་མི་འདི་གནམ་མེད་ས་མེད་ཏེ་ང་སྡིག་པ་འབད་ཡར་སོ་ནུག། ད་ང་ཤི་ནི་ཤི་དགོ་པས་ཟེར། ཏེ་ཤི་བའི་གི་སྐབས་ལུ་སྡིག་པ་འདི་གིས་ང་ནང་དོག་ནི་མས། ད་འབདན་ད་འབདན་ཟེར་ཨ་ནི་བཟུམ་སྦེ་བློ་འགྱོད་སྐྱེ་མི་འདི་ལུ་སུན་འབྱིན་པའི་སྟོབས། ད་ནཱ་ལས་མར་རྟེན་གྱི་སྟོབས་ཟེར། ད་སྐྱབས་འཚོལ་མི་འདི་རྟེན་ག་ལྷ་དང་བླ་མ་ལུ་སྐྱབས་འཚོལ་མི་ང་བཅས་ར་འབད།